12th ཀླཱས་སི་ཕྲུ་གུ་ཚང་མ་ལ་ཇུ་ལེ། ད་ནེགསྚ་ང་ཏང་ཊོ་པིག་པོ་འདུག Standard Hydrogen Electrode, SHE། ཨེབ་རི་བི་ཨེ་ཤན་པོ་ཡུ་བོར་ཏེ་ཡོང་འདུག། ཏེ་བོ་ང་ཏང་ཡི་ཏུ་བོར་ཅེ་ནོག། ད་སི་ཊེན་ཌར་ཧའི་ཌྲོ་ཇན་ཨི་ལེག་ཊོཌ་པོ་ཅི་ནོག་ཟེར་ན། སི་ཊེན་ཌར་ཧའི་ཌྲོ་ཇན་ཨི་ལེག་ཊོཌ་པོ་ཡ་ཧཱཕ་སེལ་གུན་ནི་ཨི་ལེག་ཊྲིག་པོ་ཊེན་ཤལ། སི་ཊེན་ཌར་ཨི་ལེག་ཊྲོཌ་པོ་ཊེན་ཤལ་ཕིང་ཅེས་སི་ཕི་ཡ་རེ་ཕ་རེནས་ཨི་ལེག་ཊྲོཌ་ཅིག་ཨིན་ནོག། ཁོ་ཡ་ཡང་ཧཱཕ་སེལ་ཅིག་ཡ་བཏགས་ཏེ་མ་ནེ་ཨ་ཧཱཕ་སེལ་བོའི་པོ་ཊེན་ཤལ་བོ་ང་ཏང་པ་ཏ་ཆ་མེད་ཀྱག། ཏེ་ཕི་ཡ་ཇེ་སེ་ང་ཏང་སྐེལ་ཅིག་ག་ལེནཐ་པོ་5་སེན་ཊི་མི་ཊར་མེ་ཇར་ཅོས་ཟེར་ན་ང་ཏང་ཅི་དགོས་འདུག། ང་ཏང་སྐེལ་ཅིག་དགོས་འདུག། ཀ་བོའི་ཀ་རེ་ཕ་རེནས་པོའིནཊ་པོ་0་ནེ་ཕར་ལ་སི་ཊཱརཊ་སོང་སྟེ་1 2 3། རེ་ཕ་རེནས་པོའིནཊ་ཅིག་ཧ་མེ་ཤ་དགོས་ས་མི་རུག། ཏེ་ན་ཙོགས་ལ་ང་ཏང་པོ་ཊེན་ཤལ་བོ་མེ་ཇར་ཅོ་ལ་རེ་ཕ་རེནས་པོའིནཊ་ཙོགས་པོ་ནོག་ལེ། ཨི་སི་ཊེན་ཌར་ཧའི་ཌྲོ་ཇན་ཨི་ལེག་ཊྲོཌ་པོ། སི་ཊེན་ཌར་ཧའི་ཌྲོ་ཇན་ཨི་ལེག་ཊྲོཌ་པོ་ཀའོ་ཞིག་འདུག། སི་ཊེན་ཌར་ཧའི་ཌྲོ་ཇན་ཨི་ལེག་ཊྲོཌ་པོ་ཨི་ཀ་ང་ཏང་བི་ཀར་ཞིག་བོར་ཏེ་འདུག། ཏེ་བི་ཀར་རི་ནང་ངི་ཨི་ཀ་གླཱས་ཤིག་ཨིན་ཝར་ཊེཌ་བཏང་སྟེ་ཨི་ཀ་ཧའི་ཌྲོ་ཇན་གེས་བཏང་འདུག། 1་བར་པྲེ་ཤར་རི་ཀ་ཧའི་ཌྲོ་ཇན་གེས་ཨི་ནང་བཏང་འདུག། ཨི་བོ་ཏར་ཞིག་ཉམ་པོ་ཀ་ནེག་ཅོས་ཏེ་ནོག། ཏེ་ན་པོ་ཨི་ནང་ཕའིན་ལི་ཀོ་ཊེཌ་པ་ལེ་ཊི་ནམ་ཕོ་ཡིལ། ཡང་ཨི་ནང་སོ་ལུ་ཤན་བོ་1་མོ་ལར་ཨེ་སིཌ་ཅིག་ཡོད་ཀྱག། 1་མོ་ལར་ཨེ་སིཌ་ཅིག་བཏང་སྟེ་ཡོད་ཀྱག། Is it fine? ཡུ་ང་ཏང་སི་ཊེན་ཌར་ཧའི་ཌྲོ་ཇན་ཨི་ལེག་ཊྲོཌ་ཏི་ཌའི་གྲམ་བོ་ནོག། ད་སི་ཊེན་ཌར་ཧའི་ཌྲོ་ཇན་ཨི་ལེག་ཊྲོཌ་ནང་པོ་ཁྱི་ཞ་གོ་ཤེས་ཅན་ནི་པོའིནཊས་ཁ་ཅིག་ངས་ཨི་ཀ་ནོཊ་ཅོས་ཏེ་ཡོད། ཏེ་ང་ཏང་སྟ་ན། ང་ཏང་ཡ་དང་ནི་ང་ཏང་ཧཱཕ་སེལ་ཨི་ལེག་ཊྲོ་ཀེ་མི་ཀལ་སེལ་སིལ་ཟ་ནི་ཨི་འོལ་དོ་ཀོ་པར་བོ་ཀོ་པར་སོ་ལུ་ཤན་ནི་ནང་ཌིཔ་ཅོས་འདུག། ཨི་འོལ་དོ་ཛིངཀ་བོ་ཛིངཀ་སོ་ལུ་ཤན་ནི་ནང་ཌིཔ་ཅོས་ཏེ་མི་རུག། ད་ཨི་ཀོ་པར་བོ་ཀོ་པར་རི་ནང་ཌིཔ་ཅོས་ཏེ་ཡུ་ཧཱཕ་སེལ་ཅིག་ཡུ་ཧཱཕ་སེལ་ཅིག། ཨི་ཧཱཕ་སེལ་གུན་ནི་པོ་ཊེན་ཤལ་གུན་ང་ཏང་ཨི་ན་ཟུ་པ་ཏ་ཅོ་ཉན་ན་མ་ནོག་ཟེར་ཏེ་ནོག། ཏེ་ནེ་ཏེ་བོ་ང་ཏང་ཀ་ཟུག་པ་ཏ་ཅོ་ཉན་ན་ནོག་ཟེར་ན། ཏེ་བོའི་ཌིཕ་རེནས་ཤིག་ང་ཏང་པོ་ཊེན་ཤལ་ཌིཕ་རེནས་པོ་མ་ནེ་ཨི་ལེག་ཊྲོཌ་པོ་ཊེན་ཤལ་ཁོ་རང་བོ་མེ་ཇར་ཅོ་ཉན་ན་མེད་ཀྱག། ད་ཌིཕ་རེནས་པོ་ང་ཏང་ཏེ་ནེ་ཀ་ཟུག་ཤིག་པ་ཏ་ཅོ་ཨིན་ཟེར་ན། SHE ཉམ་པོ་ཨི་ཧཱཕ་སེལ་བོ་SHE ཉམ་པོ་ཀ་ནེག་ཅོ་ཨིན། ཨི་ཧཱཕ་སེལ་བོའང་SHE ཉམ་པོ་ཨ་ལག་ཨ་ལག་ཀ་ནེག་ཅོ་ཨིན། ཏེ་ནེ་ང་ཏང་ཌིཕ་རེནས་པོ་པ་ཏ་ཆ་རུག། ཏེ་ཀ་ནེ་ང་ཏང་ཏེ་ཟུག་ཤིག་ཨའི་ཌི་ཡ་ཞིག་ཐོབ་ཅེ་ནོག་གི་སི་ཊེན་ཌར་ཧའི་ཌྲོ་ཇན་ཨི་ལེག་ཊྲོཌ་ཏེ་སང་ཁོ་རི་ཌིའུས་ཆ་རུག་ག་གི་ཨོག་སི་ཌའིཛ་ཆ་རུག་ཟེར་ཁན་བོ་ཏེ་ཟུག་ཤིག་ཨའི་ཌི་ཡ་ཐོབ་ཅེ་ནོག། ཅི་ཟེར་ན་ང་ཏང་ཡ་ཧའི་ཌྲོ་ཇན་ཨི་ལེག་ཊྲོཌ་ཏི་པོ་ཊེན་ཤལ་བོ་0་ང་ཏང་ཁོང་ནེ་གི་ཝན་ཨིན་ནོག་བའི་རུལ། ཏེ་ཕི་ཡ་ང་ཏང་ཡང་ཨི་ལེག་ཊྲོཌ་ཅིག་པོ་བཏགས་ཏེ་ཡོད་ཟ་ནེ་ཌིཕ་རེནས་པོ་ང་ཏང་ཅ་པ་ཏ་ཆ་ནོག། འོ་ཨིན་ན་པོ་ཟི་ཊིབ་འདུག་ཡ་ནེ་གེ་ཊིབ་འདུག། པོ་ཟི་ཊིབ་ཡོད་ན་ང་ཏང་རི་ཌག་ཤན་ཆ་རུག་ཀེ་ཐོཌ་ཨིན་ཅེས་འདུག། ཡང་མེ་ཊལ་ཨེ་ཟུག་ཧཱཕ་སེལ་ཅིག་པོ་ཧེ། གལ་ཏེ་སྐབས་ཐོག་ནེ་གེ་ཊིབ་ཡོད་ན་ཏེ་ནེ་ང་ཏང་ཁོའི་ཀ་ཨོག་སི་ཌེ་ཤན་ཆ་ནོག། ཏེ་ནེ་ཏེ་མེ་ཊལ་བོ་ང་ཏང་ཨེ་ཟུག་ཨིན་ནོག་ཟེར་ཅེས། ཨེ་ནོཌ་ཨིན་ནོག་ཟེར་ཅེས། That half cell act as anode ཟེར་ཅེས། ཏེ་ཟུག་ཤིག་ཏེ་བོ་ང་ཏང་སྟིང་ནེ་ངས་བྲིས་ཏེ་ཡོད་དེ་ཀ། ད་སི་ཊེན་ཌར་ཧའི་ཌྲོ་ཇན་ཨི་ལེག་ཊྲོཌ་པོ་ཁོ་རང་ཇེ་སེ་ང་ཏང་ཀོ་པར་ཨི་ལེག་ཊྲོཌ་ཅིག་ཡོད་ན་ཀ་ཟུག་རི་པི་རི་ཛེནཊ་ཅོ་ཨིན་པིན། Cu2 positive aqueous ཏེ་ནེ་ཌེཤ་ཤིག Cu སོ་ལིཌ་ཟེར་ཅེས་ན་ཨེ་ཟུག་ཅོས་ཏེ་ཅོ་མེད་ད་ཀོ་པར་བོ། ཏེ་ན་ཙོགས་ལ་ཡུ་ངས་ཀ་ཤིག་སྟན། ཏེ་ན་ཙོགས་ལ་སི་ཊེན་ཌར་ཧའི་ཌྲོ་ཇན་ཨི་ལེག་ཊྲོཌ་པོ་ཨི་ཟུག་ཤིག་རི་པི་རི་ཛེནཊ་ཅོ་ནོག། Pt platinum solid dash hydrogen gas dash H positive aqueous ཡུས་བཏང་ཅེས་ང་ཏང་། Is it fine? ད་ཨི་སི་ཊེན་ཌར་ཧའི་ཌྲོ་ཇན་ཨི་ལེག་ཊྲོཌ་པེ་ན་ཡ་ཀོན་སེན་ཊྲེ་ཤན་ཨོག་སི་ཌའིཛ་ནང་རི་ཌིའུས་ཕོརམ་ཧའི་ཌྲོ་ཇན་ནི་ཨོག་སི་ཌའིཛ་ནང་རི་ཌིའུས་ཕོརམ་ཉིས་ཀོ་དེ་ཀོན་སེན་ཊྲེ་ཤན་བོ་ཡུ་ནི་ཊི་བོར་ཏེ་ནོག། ཏེ་ཕི་ཡ་ it can act as cathode as well as it can act as anode. སི་ཊེན་ཌར་ཧའི་ཌྲོ་ཇན་ཨི་ལེག་ཊྲོཌ་པོ་ཀེ་ཐོཌ་ནང་ཨེཀ་ཅོ་ཉན་འདུག། ཨེ་ནོཌ་ཙོགས་ལའང་ཨེཀ་ཅོ་རུག་ཟེར་ཏེ་ནོག། ཉམ་པོ་སི་ཊེན་ཌར་ཧའི་ཌྲོ་ཇན་ཨི་ལེག་ཊྲོཌ་པོ་གལ་ཏེ་སྐབས་ཐོག་ང་ཏང་ཀེ་ཐོཌ་ཙོགས་ལ་ཨེཀ་ཅོ་ན་ཏེ་ནེ་རི་ཨེག་ཤན་བོ་ང་ཏང་ཡུ་བྲི་ཅེ་ནོག། ཀེ་ཐོཌ་ཟེར་ན་རི་ཌག་ཤན་ཆ་མེད་ད་པོ་ཟི་ཊིབ་ཁོའི་ཨོག་སི་ཌེ་ཤན་ནམ་བར་+1་ཨི་ཀ་H2་གྱུར་ཏོག་ཁོའི་ཨེ་ལི་མེན་ཊལ་སི་ཊེཊ་གྱུར་ཏེ་ནོག། ཁོའི་ཨོག་སི་ཌེ་ཤན་ནམ་བར་0་རི་ཌག་ཤན་མ་སོང་ང་། གལ་ཏེ་སྐབས་ཐོག་སི་ཊེན་ཌར་ཧའི་ཌྲོ་ཇན་ཨི་ལེག་ཊྲོཌ་པོ་ཀེ་ཐོཌ་ཨིན་ནོག་ཟེར་ཏེ་ཡོད་ན་ཁྱེ་ཞེ་རི་ཨེག་ཤན་ཡུ་བྲི་ཅེ་ནོག། གལ་ཏེ་སྐབས་ཐོག་སི་ཊེན་ཌར་ཧའི་ཌྲོ་ཇན་ཨི་ལེག་ཊྲོཌ་པོ་ཨེ་ནོཌ་ཨིན་ནོག་ཟེར་ཏེ་ཡོད་ན་ཏེ་ནེ་ཁྱེ་རི་ཨེག་ཤན་བོ་ཡུ་བྲི་ཅེ་ནོག། ཨེ་ནོཌ་ཨོག་སི་ཌེ་ཤན། ཀེ་ཐོཌ་རི་ཌག་ཤན། ཨི་ཀ་ཨོག་སི་ཌེ་ཤན་ཆ་ལ་ཨི་ཀ་0་ཨོག་སི་ཌེ་ཤན་སི་ཊེཊ་པོ་ཁོའི་ཨོག་སི་ཌེ་ཤན་སི་ཊེཊ་+1། ན་ནིང་11th་ཀླཱས་ན་ཅོས་ཏེ་ནོག་ཨི་ཚང་མ་ང་ཏང་། ད་ད་རིང་ངས་མ་ལ་གི་གལ་ཏེ་སྐབས་ཐོག་ང་ཏང་ཡ་ཌིཕ་རེནས་པོ་མཐོང་ང་ན་ཌིཕ་རེནས་པོ་པོ་ཟི་ཊིབ་ཡོད་ན་སི་ཊེན་ཌར་ཧའི་ཌྲོ་ཇན་ཨི་ལེག་ཊྲོཌ་ནང་ཡང་ཧཱཕ་སེལ་ཅིག་བཏགས་ཏེ་ང་ཏང་ཌིཕ་རེནས་པོ་པོ་ཟི་ཊིབ་མཐོང་ང་ད་ཏེ་ནེ་ཏེ་ཧཱཕ་སེལ་བོ་ཀེ་ཐོཌ་ཙོགས་ལ་ཨེཀ་ཅོ་རུག་ཟེར་ཏེ་ནོག། ཇེ་ནེ་རལ་ཟུ་ཨིན་ན་སྟ་ན་ཧེ། ང་ཏང་ཇེ་ནེ་རལ་ལི་ཟེར་ན་མང་ཆེ་འོ་དོ་ཆ་རུག་ཟེར་ཏེ་ནོག། གལ་ཏེ་སྐབས་ཏོ་ང་ཏང་པོ་ཊེན་ཤལ་ཌི་ཕ་རེན་སི་པོ་ང་ཏང་ནེ་གེ་ཊིབ་ཐོབ་པ་ན་དེ་ནེ་དེཊ་ཝིལ་དེ་ཡང་ཧབ་སེལ་གཅིག་པོ་ང་ཏང་ཨེ་ནོཌ་ཙོགས་ལ་ཁོའི་ཨེཀ་ཅོ་ཀྱག་ཟེར་ཏེ་ནོག། འོ་དུག་ཤིག་ང་ཏང་ཨི་ཀ་ཧིན་ཁ་ཅིག་འདུག་ཧའི་ཌྲོ་ཇན་ SHE ནང་རི་ལེ་ཊེཌ། དེ་ནེ་ང་ཏང་ཡ་ཨི་ཀ་ད་ང་ཏང་ཟེར་ཏེ་ནོག་ SHE བོ་ཀེ་ཐོ་ཌ་ཨིན་ནོག། ཀེ་ཐོ་ཌ་ཨིན་ཟ་ནེ་རི་ཨེག་ཤན་པོ་ཨི་ཟུག་ཤིག་འདུག། ཀེ་ཐོ་ཌ་ནམ་ཡོང་འདུག། དེ་ནེ་ང་ཏང་ཟེར་ཅེ་ནོག། གལ་ཏེ་སྐབས་ཏོ་དེ་མེ་ཊལ་ཅིག་སོ་ལུ་ཤན་ཅིག་ནང་ཌིཔ་ཅོས་ཏེ་ཡོད་ཀྱག། ཁོའི་ཨི་ལེག་ཊྲོ་ཌ་པོ་ཊེན་ཤལ་བོ་སི་ཊེན་ཌར་ཧའི་ཌྲོ་ཇན་ཨི་ལེག་ཊྲོ་ཌ་དེ་པོ་ཊེན་ཤལ་ལི་སང་མང་ང་ཡོད་ན། ཨི་ཧབ་སེལ་བོའི་ཨི་ལེག་ཊྲོ་ཌ་པོ་ཊེན་ཤལ་བོ་ཨི་ཀ་ SHE ནང་པོ་ཀ་ནེག་ཅོས་ཏེ་ཡོད་ཀྱག་ཡ། ད་ཡུ་ཧབ་སེལ་ཅིག་ཨིན་ཀྱག། ཡུ་ SHE ཨིན་ཀྱག། གལ་ཏེ་སྐབས་ཏོ་ཨི་ཧབ་སེལ་ལི་ཨི་ལེག་ཊྲོ་ཌ་པོ་ཊེན་ཤལ་བོ་ཁོའི་སང་མང་ང་ཡོང་ངད་ན་མང་ང་མིནས་པོ་ཟི་ཊིབ། དེ་ནེ་ང་ཏང་ SHE དེ་ནེ་འོ་དེ་བོའི་ཀེས་པོའི་ནང་ཟེར་ཉན་ཅེ་ནོག། དེ་ནེ་ང་ཏང་ SHE བོ་ཨེ་ནོ་ཌ་དེ་ཡང་ཧབ་སེལ་གཅིག་པོ་ it will act as cathode. དེ་ན་ཙོགས་ལ་ཨུལ་ཊ་ཝའིས་ཝར་ས་ནོག། གལ་ཏེ་སྐབས་ཏོ་ཨི་ལེག་ཊྲོ་ཌ་པོ་ཊེན་ཤལ་ཨི་ཧབ་སེལ་བོའི་ཨི་ལེག་ཊྲོ་ཌ་པོ་ཊེན་ཤལ་བོ་ཉུང་ཡོད་ན་དེ་ནེ་ཁོ་ཅི་ཙོགས་ལ་ཨེཀ་ཅོ་ནོག། ཨེ་ནོ་ཌ་ཙོགས་ལ། SHE བོ་ཀེ་ཐོ་ཌ་ཙོགས་ལ་ཨེཀ་ཅོ་ཅེ་ནོག། འོ་དུག་ཤིག་ཟེར་ཏེ་ནོག་ལེ། ད་ཨི་ལེག་ཊྲོ་ཀེ་མིས་ཊྲི་མེན་ཨིམ་པོར་ཊེནཊ་པཱར་ཊ་པོ་བཟོ་སྟེ་སི་ཊཱར་ཊ་སོང་སྟེ་ནོག། དེ་ན་ང་ཏང་བཏང་སྟེ་འདུག་ནརནསཊ་ཨི་ཀུ་ཨེ་ཤན། ནརནསཊ་ཨི་ཀུ་ཨེ་ཤན་ང་ཏང་ཅི་ཕི་ཡ་ཡུས་ཅོ་ནོག་ཟེར་ན། ང་ཏང་ EMF ཕིང་ལ་སེལ་པོ་ཊེན་ཤལ་ཕིང་ལ་ཡུས་ཅོ་ནོག། ཇབ་ང་ཏང་ཧབ་སེལ་གུན་ནི་ཀོན་སེན་ཊྲེ་ཤན་བོ་ཀོན་སི་ཊེནཊ་མེད་ན། དེ་མ་ནེ་ང་ཏང་ང་ལ་ཀོན་སི་ཊེནཊ་ 1 མོ་ལར་ཡོད་ན་ཅི་ཅོ་རུག། E naught is equal to E of cathode minus E of anode ཅོ་མེད་ད་ཡུ་ལ་མོ་ནོག། 1 མོ་ལར་ཡོད་ཟ་ནེ། དེ་ང་ཏང་ཀོན་སེན་ཊྲེ་ཤན་བོ་ཕིགས་མེད་ཟ་ནེ་དེ་ནེ་ང་ཏང་ནརནསཊ་ཨི་ཀུ་ཨེ་ཤན་ཡུས་ཅོ་གོས་ས་ནོག། ད་ནརནསཊ་ཨི་ཀུ་ཨེ་ཤན་ཅིག་ཧབ་སེལ་ཅིག་ཕི་ཡ་ང་ཏང་ཀ་ཟུག་ཕིང་འདུག་ཟེར་ན་དེ་བོ་ང་ཏང་གི་ཝན་འདུག། E of cell potential EMF བཏང་སྟེ་ནོག། Mn positive, n བོ་ 2 པོ་ཟི་ཊིབ་ཡོད་འགྲོ། 3 པོ་ཟི་ཊིབ་ཡོད་འགྲོ། 1 པོ་ཟི་ཊིབ་ཡོད་འགྲོ། कुछ भी हो सकता है। Mn positive upon m electrode potential བཏང་སྟེ་ནོག་ཧེ། is equal to E naught of Mn positive. ཡུ་ 1 molar concentration ནི་ཀ་ཁོའི་ཨི་ལེག་ཊྲོ་ཌ་པོ་ཊེན་ཤལ་བོ་ཙམ་འདུག་དེ་ཡོད་ནོག། E naught ཟེར་ན་སི་ཊེན་ཌར། minus RT upon nF natural log 1 upon Mn positive. ད་ཡུ་ཕོར་མུ་ལ་ཙོགས་སེ་ནོག་ཀལ་ཀུ་ལེཊ་ཅོ་ཅེས་ཕི་ཡ་སེལ་པོ་ཊེན་ཤལ་ཇབ་ཁོའི་ཀོན་སེན་ཊྲེ་ཤན་བོ་སོལཊ་སོ་ལུ་ཤན་ནི་ཀོན་སེན་ཊྲེ་ཤན་བོ་ 1 མོ་ལར་མེད་ཟ་ནེ་ང་ཏང་ཨི་ཟུག་ཤེས་ཕིང་འདུག་ཟེར་ཏེ་ནོག། 1 མོ་ལར་རི་ཀ་ཁོའི་ཨི་ལེག་ཊྲོ་ཌ་པོ་ཊེན་ཤལ་ཙམ་ཡོད། minus RT upon nF. R universal gas constant ཀ་བོའི་ཝེ་ལུ་ཙམ་ཡོད་པིན། 8.314 joule per Kelvin per mole. ཡུ་ཡོང་མེད་པིན་ན། ཡུ་ནི་ཝར་སལ་གེས་ཀོན་སི་ཊེནཊ་ཡ་ཝེ་ལུ་ནོག། དེ་ནེ་ T is temperature, n བོ་ number of electrons ཨིན་ནོག། དེ་བོ་ངས་ཕིང་ཅེས་དག་ས་སྟན་ཨིན་ཀ་ཟུག་ཕིང་འདུག། number of electrons. F Faraday's constant ཀ་བོའི་ཕིགསཌ་ཝེ་ལུ་ཡོད་ནོག། 96487. Otherwise ང་ཏང་ཡ་ནིའུ་མེ་རི་ཀལ་གུན་ནི་ན་ཡང་ཤོརཊ་ཕོརམ་ཨིན་ན་ 96500 ཨང་ནེན་ཏང་ཅན། Coulomb per mole, coulomb per mole charge. དེ་ནེ་ང་ཏང་ནེ་ཅུ་རལ་ལོག་ད་ ln ནེ་ཅུ་རལ་ལོག་ཨིན་ནོག། ལོག་ཨིན་ན་ང་ཏང་ཀོན་ཝརཊ་ཅོ་གོས་པིན་ནེ་ཅུ་རལ་ལོག། དེ་བོ་ཕི་ཡ་ཅི་ཅོ་པིན། ལོག་ཨིན་ན་ཀོན་ཝརཊ་ཅོ་ལ་ 2.303 ནང་པོ་མལ་ཊི་པ་ལའི་ཏང་ནོག། 1 upon Mn མེ་ཊལ་བོའི་ཀོན་སེན་ཊྲེ་ཤན་བོ་ད་ཀ་བོ་ 1 མོ་ལར་མན་དེ་བོའི་ཀོན་སེན་ཊྲེ་ཤན་བོ་ཨི་ཀ་ཏོང་ཟེར་ཏེ་སུ་ཀུ་ཝེར་བྲེ་ཀེཊ་མ་ཏལབ་ཧ་གོ་ལེ། ཡང་ཨི་ T བོ་ཊེམ་པ་རེ་ཅར་ཨིན་ནོག། ཨི་ཨི་ཀུ་ཨེ་ཤན་བོ་ཧབ་སེལ་ཅིག་ཅིག་ཕི་ཡ་ཕིངས་ཏེ་ནོག་ཨི་ཨི་ཀུ་ཨེ་ཤན་བོ། ད་དེ་ནེ་དེ་ན་དག་ས་ང་ཏང་ཡ་ཨི་ཟུག་ཅོས་ཏེ་མེད་ད་ཅི་ལོ་ནརནསཊ་ཨི་ཀུ་ཨེ་ཤན་བོ་ཧབ་སེལ་ཅིག་ཅིག་ཕི་ཡ་ཕིངས་ཏེ་མེད་ད། ད་ང་ཏང་ཨི་ལེག་ཊྲོ་ཀེ་མི་ཀལ་སེལ་ཅིག་ཅིག་ཕི་ཡ་པུ་ར་ཕིང་ན་དེ་བོ་ང་ཏང་ཌེ་རི་ཝེ་ཤན་ལ་ལྟ་ཅེ་ནོག། ཌེ་ནི་ཡལ་སེལ་བོ་ནན་ཏེ་ཡོད་ངེ། ཀ་བོའི་ནང་ང་ཏང་ zinc act as cathode, copper act as, sorry, zinc act as anode and copper act as cathode. ཡུ་ལ་ཡོད་ཁན་བོ་ཧ་མེ་ཤ་ཀེ་ཐོཌ་ཡུ་ཨེ་ནོཌ། དེ་ཀེ་ཐོཌ་ཨི་ཀ་ཀ་རི་ཨེག་ཤན་བོ་ཆ་རུག་ཟེར་ན། ཀེ་ཐོཌ་ཨི་ཀ་ཅི་ཆ་ནོག། རི་ཌག་ཤན་ཧ་མེ་ཤ་ཨི་ཏུ་བོར། Cu2 པོ་ཟི་ཊིབ་པོ་ཅི་ན་ཀོན་ཝརཊ་སོང་ཐོག Cu ན། Cu2 པོ་ཟི་ཊིབ་ཨི་ཀ་ 2 electrons གེན་ཅོ་ན་དེ་ནེ་ཁོ་ཀོ་པར་ཨི་ན་ཀོན་ཝརཊ་སོང་ཐོག། ཁོའི་ཨོག་སི་ཌེ་ཤན་ནམ་བར་བོ་ +2 ཁོའི་ཨོག་སི་ཌེ་ཤན་ནམ་བར་ 0། རི་ཌག་ཤན། རི་ཌག་ཤན་ཧ་མེ་ཤ་ཀེ་ཐོཌ་ཨི་ཀ་ཆ་ནོག། ཨེ་ནོཌ་ཨི་ཀ་ཛིང་པོ་ Zn2 པོ་ཟི་ཊིབ་ཨི་ན་ཀོན་ཝརཊ་སོང་ཐོག +2 ཨི་ལེག་ཊྲོན། ཨི་ལེག་ཊྲོན་གཉིས་ཁོའི་ཀ་ནེ་ཕི་ལོག་བིང་པ་དེ་ནེ་ཁོའི་ན་ +2 ཀོན་ཝརཊ་སོང་ཏེ་ནོག། 0 ནེ་ +2 སོང་ཐོག་ཨོག་སི་ཌེ་ཤན་དེ་ཕི་ཡ་ཨེ་ནོཌ་ཨི་ཀ་འདུག། ད་ཨི་གཉིས་ཀའི་རི་ཨེག་ཤན་གཉིས་ཀའི་ནང་ number of electrons involved is 2. དེ་ཕི་ཡ་ང་ཏང་ཨི་ན་ n is equal to 2 ནེ་ནང་འདྲེ་ནོག། འོ་དོ་ཨི་ཏུ་བོར་ཅེ་ནོག། ད་ང་ཏང་ཧབ་སེལ་གཉིས་ཀའི་ཕི་ཡ་དག་ས་ནརནསྟ་ཨི་ཀུ་ཨེ་ཤན་པོ་བྲིས་ན་ཧབ་སེལ་གཅིག་པའི་ཕི་ཡ་ཡུ་སོང་ཀོ་པར། ཀོ་པར་1་མོ་ལར་ཀོན་སེན་ཊྲེ་ཤན་ནི་ཀ་ཁོའི་ཚ་མེ་ཡོད། མའི་ནས་ནེ་ཅུ་རལ་ལོག་པོ་ད་ངས་ལོག་གི་ནང་ཀོན་ཝརཊ་ཅོས་བཏང་སྟེ་-2.303 RT upon 2F, nF མེད་ད་2F, n པོ་2་ནས་ནང་དེ་ཡོད་ནོག། Log of 1 upon Cu2 positive. དེ་ན་ཙོགས་ལ་ཟིང་ཀི་ཕི་ཡང་Zn2 positive versus Zn is equal to E naught 1 molar concentration ནི་ཀ་ཁོའི་སེལ་པོ་ཊེན་ཤལ་ཙམ་འདུག། སི་ཊེན་ཌརཌ་ཨི་ལེག་ཊྲོཌ་པོ་ཊེན་ཤལ་ཙམ་འདུག། Minus 2.303 RT upon 2F log of 1 upon nickel 2 positive ion ནི་ཀོན་སེན་ཊྲེ་ཤན་པོ་བཏང་ཅེ་ནོག། ཡུ་སེལ་གཉིས་ཀོ་དེ་ཕི་ཡ་ཨ་ལག་ཨ་ལག་ཅོས་ཏེ་ནོག་ལེ། མ་གར་ང་ཏི་ EMF པོ་ཀ་ཟུག་ཕི་ཡ་ EMF ཡ་ E of cell is equal to E of cathode minus E of anode. E of cell is equal to copper ཨེ་ཏེའོ་དག་ས་སྔན་མའི་ཨི་ཀུ་ཨེ་ཤན་ནས་ན་བཏང་སྟེ་མེད་ད་ཀོ་པར་ཨེ་ཏེའོ་ཅབ་ཏོང་ minus of ཟིང་ཀི་ཏེའོ་ཅབ་ཏང་ཅེས་ཅི་ཟེར་ན་ཟིང་ཀི་ཏེའོ་ཨེ་ནོཌ་ཨིན་ནོག། ཏེའོ་ང་ཏང་དེ་ཡུ་སོལ་ཅོ་ན་ཡ་ཨི་ཀུ་ཨེ་ཤན་པོ་ཡི་སོལ་ཅོ་ཨིན་ཁེ་ན་ E of cell is equal to E of Cu ཡུ་ཀོ་པར་ཡུ་མའི་ནས་པོ་ཡི་ཀ་ཅབ་ཁྱོངས་ཏེ་ནོག། ཡུ་ཟིང་ཀི་ཏེའོ་ཡི་ཀ་ཅབ་ཁྱོངས་ནོཊ་ནང་ནོཊ་གུན་སོལ་ཅོ་ལ་ཧེ། པླས་ཅི་ཟེར་ན་ཡ་ཨི་ཀ་མའི་ནས་དུག་ -2.30 RT upon 2F log of 1 upon Cu2 positive ཡུ་མའི་ནས་པོ་ད་ཁེས། ཡུ་མའི་ནས་མའི་ནས་པླས་མ་སོང་ཨ་ཏེ་ཕི་ཡ་ངས་ཨི་ཀ་པླས་བོར་ཏེ་ནེ་ཌེ་རི་ཝེ་ཤན་པོ་ང་ཏང་སོལ་ཅོ་ལ། Plus 2.303 RT upon 2F log of 1 upon Zn. ཨི་ཚང་མ་པུ་ར་ང་ཏང་ཁེ་ཏང་ log of 1 upon Zn2 positive minus log of 1 upon Cu2 positive. ཡུ་མའི་ནས་པོ་ལུས་ཤེས་ནོག་པ་ཏེ་ཕི་ཡ་ངས་ཨི་ཀ་མའི་ནས་ཡུ་མའི་ནས་མའི་ནས་པླས་སོང་པ་སང་ཁོ་གོ་ལེབ་ཏེ་ནོག། ཡུ་ད་ཨི་ཙམ་ཞིག་ཁེ་ཡ་ནོན་མེ་ཌི་ཀལ་ནེ་ཏེན་ན་ཅི་ལོ་ནོན་མེ་ཌི་ཀལ་ལི་ཕྲུ་གུན་ལ་པྲོབ་ལེམ་ཆ་ཅེས་མ་ནོག། མེ་ཌི་ཀལ་ལི་ཕྲུ་གུན་ལ་པྲོབ་ལེམ་བེ་ཤག་ཧོ་སག་ཏ་ཧེ། སྟིལ་ཡུ་ཀ་ཟུག་སོང་ཏེ་ནོག། ཨི་སྟེབ་པོ་ཧ་གོ་མེད་ན་ཡང་ངས་ཉེ་ཞའི་ཀོ་མེནཊ་ཅོས་ཏེ་ང་དྲི་ཉན་ཅེས་ནོག། ད་ཨི་བེ་ཀ་ནེ་ཡུ་ཐོབ། ཏེ་བེ་ཀ་ནེ་ང་ཏང་ཕར་དར་སོལ་ཅོ་ན་ E of cell is equal to ཨིན་ནའོ་ཅབ་བྲིས་ཏེ་ནོག། Plus 2.303 RT upon 2F log of log A minus log B ཅོ་ན་ log A upon B ཅོ་མེད་ད་འོ་ཏེ་ཅོས་ཏེ་ནོག་ཡོ་ཕོར་མུ་ལ་བཏང་སྟེ། Log A upon B. ཏེ་ནེ་ཡང་ཡུ་སོལ་ཅོ་ན་ into ཡུ་ཌི་ཝའིཌ་ཧོལ་ཌི་ཝའིཌ་ཡོད་ན་སྟག་ག་ཁྱེར་ན་ into Cu2 positive upon 1 ཆ་མ་ན་ཏེ་བོ་ཨི་ཀ་སོལ་ཅོས་ཏེ་ངས་ཨི་ཟུག་བྲིས་ཏེ། E of cell is equal to E naught of Cu2 positive minus E naught of Zn2 positive versus Zn plus 2.303 RT upon 2F log of Cu2 positive upon Zn2 positive concentration སོང་། ཏེ་ནེ་ད་ E of cell བོ E naught of copper minus E naught of Zn electrode ཅན་བོ་མའིནས་གལ་ཏེ་སྐད་དོ་དག་ས་ང་ཏང་ཌེ་རི་ཝེ་ཤན་བེ་ན་ཨི་ཀ་ངས་པླས་ཅོས་ཏེ། ཨི་ཀ་དུག་མི་རོ་པླས་བཏང་སྟེ། ངས་ཡུ་ཨི་སའིན་བོ་ཅེནཇ་ཅོས་ཏེ་ཨི་ཀ་མའིནས་བཏང་ན་ 2.30 RT upon 2F log of ཏེ་ནེ་ཨི་བོ་སྟག་ག་ལེབ་སྟེ། Zn བོ་སྟག་ག་ལེབ་སྟེ་ཀོ་པར་བོ་ཡོག་ག་ལེབ་སྟེ་ཡོད་ཧེ། ཏེའོ་ཀོན་ཕིའུ་ཞན་མ་ཆ་ཅེས་ཟེར་ན་ང་ཏང་བུ་གི་ན་ཨིན་ན་ཕོར་མུ་ལ་ཡུས་ཅོ་རུག། འོ་ཏེ་ཕི་ཡ་ཡུ་ཅོས་ཏེ་ནོག། Minus 2.303 RT upon 2F log of Zn2 positive upon Cu2 positive. Zn བོ་ཅི་ནོག། Anode upon cathode. གལ་ཏེ་སྐད་དོ་ཨི་ཀ་ཀེ་ཐོཌ་ཨ་པོན་ཨེ་ནོཌ་ཡོད་ན་པླས་ནེན་ཏེ་ནོག། ཨི་ཀ་ཨེ་ནོཌ་ཨ་པོན་ཀེ་ཐོཌ་ཡོད་ན་ཨི་ཀ་མའིནས་ནེན་ཅེས། ཏེ་ནེ་ད་རུང་ཡུ་སོལ་ཅོ་ན་ E of cell is equal to ཡུ་ནང་ཡུ་ཅི་སོང་། E naught of cell ཏེ་ནང་ལ་ཡ་རུང་ E naught of cell E of cathode minus E of anode ཡུ་ཅོས་ཏེ་མི་རོ། ཏེ་ནང་ཡུ་ minus 2.303 R A value 8.314 temperature བོ་ང་ཏང་རུམ་ཊེམ་པ་རེ་ཅར་ནེན་ཏེ་ Faraday's constant ཨེ་ཝེ་ལུ་བཏང་སྟེ་ཨི་ཚང་མ་པུ་ར་སོལ་ཅོས་བཏང་ན་ཏེ་ཝེ་ལུ་ཡོང་ང་ཀྱག་ 0.059 upon 2 བོར་ཏེ་ནོག། 2 ཆ་བོར་ཏེ་ནང་ log of anode upon cathode ཡུ་བཏང་སྟེ་མི་རོ། ཨི་བོ་ད་ཨི་བོ་ཏན་ཏན་ང་ཏི་ཕི་ཡ་མ་ཨིམ་པོར་ཊེནཊ་ཨི་ཀུ་ཨེ་ཤན་ཨིན་ནོག། ཀ་ཟུག་ཨི་ང་ཏང་ཡང་སེལ་ཅིག་ཨེག་ཛམ་པལ་ནེ་ན་ཡ་ཨི་སེལ་ཅིག་བཏང་སྟེ་ཡོད། Nickel solid dipped in nickel 2 positive aqueous solution, salt bridge, silver positive aqueous, silver ཅིག་སོ་ལིཌ་ཅིག་ཌིཔ་ཅོས་ཏེ་ཡོད་ཀྱག། ཡུ་སེལ་ཅིག་ཡུ་ཀེ་ཐོཌ་ཡུ་ཨེ་ནོཌ་ཆ་ཀྱག་ད། ཏེ་བེ་ན་རི་ཨེག་ཤན་བོ་བྲིས་ཟེར་ན་ cathode reduction, anode oxidation. ནི་ཀལ་བོ་ Ni2 positive ཨིན་ན་ཨོག་སི་ཌེ་ཤན་མ་སོང་ཏོ། སིལ་ཝར་པོ་ཟི་ཊིབ་བོ་སིལ་ཝར་ཨིན་ན་རི་ཌག་ཤན་མ་སོང་ཏོ། འོ་ཏེ་ཟུག་བྲི་གོས་ས་ནོག། ཏེ་ནེ་ཉམ་པོ་ཨི་ཀ་ཀེ་ཐོཌ་ནང་ཨེ་ནོཌ་ཨེ་རི་ཨེག་ཤན་གུན་ནང་བྲིས་བཏང་ན་ལྟོས་སེ་ད་ཨེཊ་ཀེ་ཐོཌ་ཨེ་ཀ་ཅི་སོང་ཀྱག་ཟེར་ན་ཀེ་ཐོཌ་ཨེ་ཀ་ཅི་ཆ་ནོག། རི་ཌག་ཤན། སིལ་ཝར་པོ་ཟི་ཊིབ་པོ་སིལ་ཝར་རི་ན་ཀོན་ཝརཊ་སོང་ཀྱག། ནམ་ཀོན་ཝརཊ་ཆ་ནོག། ཇབ་ཁོའི་ཀ་ཨི་ལེག་ཊོན་ཅིག་ཨེཌ་ཆ་ན། ད་ཨི་ཀ་ངས་ཊུ་བཏང་སྟེ་མི་རོ། ཊུ་སྟིང་ནེ་བཏང་ཅེས་ནོག་ཨིན་ཅེས་པོ། ཁས་པོ་ང་ཏང་ཨི་ཀུ་ཨེ་ཤན་བོ་ཡོད་ཀྱག། Ag པོ་ཟི་ཊིབ་པོ་ཏེ་བོའི་ཀ་ཨི་ལེག་ཊོན་ཅིག་ཅིག་བཏང་ན་Ag ན་ཀོན་ཝརཊ་སོང་ཀྱག། ཡུ་ཨིན་ཀྱག། ཏེ་ཨེ་ནོ་ཌི་ཀ་ཅི་ཆ་རུག་ཟེར་ན་ནི་ཀལ་བོ་Ni2 པོ་ཟི་ཊིབ་ན་ཀོན་ཝརཊ་སོང་ཐོག་པླས་ཁོའི་ཀ་ནེ་ཨི་ལེག་ཊོན་གཉིས་ཕི་ལོག་བིང་པ་སང་ཏེ་ནེ་ཁོའི་ཀ་ནེ་ཨི་ལེག་ཊོན་གཉིས་ལུས་ཅོས་པ་སང་ནེ་ཏེ་ནེ་ Ni2 པོ་ཟི་ཊིབ་ན་ཀོན་ཝརཊ་སོང་ཀྱག། ད་ཨི་ཀ་ 2 ཨི་ལེག་ཊོན་མི་རོ། ཨི་ཀ་ 1 ཨི་ལེག་ཊོན་མི་རོ། འོ་ཏེ་ཨི་ལེག་ཊོན་གུན་བ་ར་བར་ཅོག། ཨི་ནམ་བར་ཨོཕ་ཨི་ལེག་ཊོན་ནམ་པོ་ཨི་ཀུ་ཨེ་ཤན་བོ་མལ་ཊི་པླའི་བཏང་ནོག། ཨི་ཨི་ལེག་ཊོན་བོ་ནམ་པོ་ཡུ་ཨ་མལ་ཊི་པླའི་བཏང་ནོག། ཏེ་ཁོ་ནམ་པོ་ལིབ་པ་མལ་ཊི་པླའི་བཏང་ན་ཨི་ཀ་ 2 ཨི་ཀ་ 2 ཨི་ཀ་ 2 ཡོང་། ཨི་ཀ་ང་ལ་ཨི་ལེག་ཊོན་ཙམ་ཡོད་པིན་ 1། ཏེའོ་ 1 ནམ་པོ་མལ་ཊི་པླའི་བཏང་ན་ཨིན་ནོག། གལ་ཏེ་སྐད་ཏོ་ཨི་ལེག་ཊོན་བོ་ཙོགས་ཙོགས་ཡོད་ན་ཅང་མལ་ཊི་པླའི་བཏང་མ་ནོག་ཧེ། ཏེ་ན་ཟུ་བོ་ར་ནོག། འོ་ཏེ་ཟུག་ཨི་ལེག་ཊོན་བོ་སེམ་མེད་ན་ཀེ་ཐོཌ་ན་ཨེ་ནོ་ཌི་རི་ཨེག་ཤན་གུན་ནི་ཏེ་ཟུག་མལ་ཊི་པླའི་བཏང་གོས་སང་། ཏེ་ནེ་ང་ཏང་ཨིན་ན་ number of electrons n བོ་ཇེ་སེ་ནརནསཊ་ཨི་ཀུ་ཨེ་ཤན་མེད་པིན་ན་ནརནསཊ་ཨི་ཀུ་ཨེ་ཤན་བོ་ E of cell is equal to E naught of cell minus 0.059 upon 2 ཏེ་ཕི་བཏང་སྟེ་ནོག། ད་ཨིན་ན་ number of electron 2 ཡོང་དུག། Log of anode nickel concentration upon silver concentration ཅན་བོ་བཏང་སྟེ་ནོག། འོ་ཟུག་ཤེས་ཅོས་ཏེ་ནོག་ལེ། ད་ཨིན་ན་ནརནསཊ་ཨི་ཀུ་ཨེ་ཤན་ཅན་བོ་ཡ་ཧ་མེ་ཤ་ཨི་བོའི་ཀ་ནིའུ་མེ་རི་ཀལས་མང་པོ་ཡོང་ནོག། ཏེ་ཕི་ཁེ་དག་ས་ངས་ཨི་ཀ་ཊོ་པིག་པོ་ཀ་ཝར་ཅོས་ཏེ་ཡོད། སྤེ་ཤ་ལི་ནརནསཊ་ཨི་ཀུ་ཨེ་ཤན་ཅན་བོ་ལྟད་མོ་ཅོས་ཏེ་ལྟ་ཅེས་ནོག། ཐོ་རེ་ང་ཏང་ནིའུ་མེ་རི་ཀལས་བཏང་ཅེས་ནོག། འོ་ཏེ་ནིའུ་མེ་རི་ཀལས་གུན་ཌིས་ཀས་ཅོ་ཅེས་ནོག་ཧེ། ཏེ་ཕི་ཡ་ཨི་གུན་ཧ་གོ་སྟེ་མ་ནེ་ཏེ་གུན་ཅོ་ཉན་ན་མ་ནོག། ཀ་ཟུག་ནམ་བར་ཨོཕ་ཨི་ལེག་ཊོན་སྤིང་དུག། ཏེ་ནེ་ང་ཏང་ཨི་ཀ་ 0.059 ཀ་ཟུག་ཡོངས། ཨི་ཀ་ཀེ་ཐོཌ་ཨ་པོན་ཨེ་ནོ་ཌ་ཡོང་ཅེས་ནོག་གི་ཨེ་ནོ་ཌ་ཨ་པོན་ཀེ་ཐོཌ་ཡོང་ཅེས་ནོག། ཏེ་སྤེ་ར་གུན་མ་ཨིམ་པོར་ཊེནཊ་ཨིན་ནོག། ཨི་ཟུག་རི་ཨེག་ཤན་འདི་ཅེས་སང་ཤེས་གོས་ས་ནོག། ཀེ་ཐོཌ་ནང་ཨེ་ནོ་ཌི་རི་ཨེག་ཤན་འདི་ཅེས་སང་ཤེས་གོས་ས་ནོག། ཏེ་གུན་གལ་ཏེ་སྐད་ཏོ་ཏེ་གུན་ནེ་ན་པྲོབ་ལེམ་ཡོད་ན་ངེ་ཞེ་ཀོ་མེནཊ་སི་ན་ང་འདི་ཅེས་ནོག། ཇུ་ལེ།